အလုံးမဲမင်္ဂလာပါမူရှိချန်နဲ့မှကြိုဆိုလိုက်ပါတယ်အခုဖတ်ပြပေးမှာကတော့ဆရာဒေါက်တာဖြူတီဟာရေးသားသောဗုဒ္ဓအလိုကျ minimalism စာအုပ်ထဲမှာလောကုတ္တရာရေးမှာ default ပုံစံဖြင့်မနေကြစီလို့ဆိုတဲ့စာပိုင်လေးပဲဖြစ်ပါတယ်နားဆင်ခံစားကြည့်ကြပါအောင်ရှင်လောကုတ္တရာရေးမှာ default ပုံစံဖြင့်မနေကြစီလို့နာယူဘူးတဲ့ပါမောခချုပ်ဆရာတော်ကြီးရဲ့တရားတွေတဲကစကားတခုကိုမျှဝေချင်တာပါ။ဂုံဖော်တာတော့မဟုတ်ပေမဲ့ကို့အကြောင်းကိုပြောရရင်ကျွန်တော်ကလောဘနေတယ်။လူဝင်ဆန္ဒလည်းနေတယ်။ဒေါသဆိုတာလည်းရုတ်တရက်ဇက်ခနဲ့စက္ကန့်ပိုင်းလောက်ဖတ်သွားတာမျိုးပဲရှိတယ်။တယောက်ယောက်ကိုမုံတီးနေတာမျိုးမဖြစ်ဘူးဘူး။အလူတန်းလဲလှုပ်ဖြစ်တယ်။လိုအပ်နေတာတွေ့ရင်လဲကူညီတတ်တယ်။သို့တော့ဒါတွေကကျွန်တော်တကူတကကြီးစ조사အထုတ်ခဲ့တာမျိုးမဟုတ်ဘူးဆိုလိုတာကဒေါသကြီးရာကနေထိနိုင်အောင်လူဝင်ဆန္ဒတွေနဲသွားအောင်စ조사ခဲ့ရတာမျိုးမရှိဘူးအတိတ်ဘဝတွေကပါလာတဲ့အထုံပါရမီရဲ့ဖတ်ခဲ့တဲ့စာရည်ရဲ့အဓိကဆိုင်လိမ့်မယ်ပြောရရင်ငโกကလေးကပါလာတဲ့အထိုင်ပေါ့အင်္ဂလိပ်လိုဆို default ပုံစံဖြစ်ပါတယ်လူပဲဆိုတော့မကောင်းတာအားနေတာတွေလည်းရှိတာပေါ့လေအကုန်တော့မရေးပြခြင်းပဲမဲ့ဥပမာပေးလို့ကောင်းတာလေးတစ်ခုပြောရရင်ဝိပဿနာပိုင်းဆိုကျွန်တော်အားနေတယ်တစ္ဆာလေးပါတို့ပဋိစ္စသမုပ္ပါဒ်တို့လိုတရားတွေကျွန်တော်နားဘူးတယ်နားမလဲဘူးအနတ္တဆိုလဲကျွန်တော်တရားသဘောမပေါက်သေးဘူးတရားထိုင်ရင်လဲအလွန်ဆုံး10မိနစ်ပဲဒါတောင်စိတ်တွေကပြန့်လွင့်နေတာမပြည့်သေးဘူးလားဆိုပြီးဒေါသတောင်တစ်ခါတလေဖြစ်လိုက်သည်အဲ့တော့တွေးလိုက်တယ်ငါဝိပဿနာမှာပါရမီမပါဘူးပေါ့အဲ့လိုနဲ့ကျွန်တော်နေမြဲပုံစံအတိုင်းပဲဘဝကိုဖြတ်တန်းလာခဲ့တယ်တရားတော်မှာတော့ဆရာတော်ကြီးကဟောတယ်အဲ့လိုပါရမီမပါဘူးဆိုပြီးဒီအတိုင်းနေနေတာဟာလောကုတ္တရာအရေးမှာစ조사အားထုတ်မှုမရှိတာပဲတဲ့တကယ်ဟောနေတဲ့တရားသက်သက်ဒီစကားကိုညှက်ပြီးဟောလိုက်တာဒါပေမဲ့ကျွန်တော်အတွက်တော့လက်ခနဲ့လင်းခနဲ့ဖြစ်သွားတယ်ကိုနဲ့ကွက်တီသွားဖြစ်နေတာကိုကျွန်တော်ကစူးစားတဲ့ဆိုတာကိုသဘောကျတယ်အောင်မြင်တာမအောင်မြင်တာထက်စူးစားတဲ့သူဆိုလေးစားတယ်ကိုတိုင်းလဲစူးစားတယ်ဒါကြောင့်ဆရာတော်ကြီးအဲ့လိုဟောလိုက်တဲ့အချိန်မှာရင်ကိုဒဲထိသွားတာလည်းဖြစ်နိုင်တယ်ပဝင်းကျင်မှာလဲလိုက်ကြည့်မိတယ်တချို့လူကြီးတွေအသက်ကြီးလာတယ်ဒေါသတွေမလျှော့နိုင်သေးဘူးသားသမီးအပေါ်တွေတာစိတ်တွေကများတောင်များလာသေးတယ်မာမာနာတွေရှိတုံးပဲငါမရဘူးဒေါသကြီးတယ်ငါကတန်ရုံးစင်ကတော့ကြီးတယ်ငါကတရားဓမ္မဘက်အာမတန်ဘူးဆိုပြီးအလှတော့လှုပ်တယ်တရားနာခြင်းဆိုအပြင်ထွက်ထိုင်နေတတ်တယ်သူတို့ဟာလူကောင်းတွေလားဆိုလူကောင်းတွေပဲစိတ်ကောင်းစေတနာလည်းရှိအလူအတန်းတွေလောက်ကြနဲ့ဒါပေမဲ့ငကိုပါလာတဲ့အထိုင်နဲ့ပဲဒီဘဝကိုဖျက်သန်းနေကြတယ်ပေါ့ဘာနဲ့ဥပမာပြရမလဲဆိုခြေထောက်နဲ့ကန်သွင်းရင်ကိုသွင်းတည်ကြတဲ့တိုက်စင်မှုကခေါင်းတိုက်ကောင်းဖို့တော့မလိကျင့်တယ်လို့မျိုးပဲထပ်ပြီးသားကြိုးစားလိုက်ရင်ပိုပြည့်စုံတဲ့သူဖြစ်လာမှာလောကီအရေးဆိုဒီလိုပဲဟုတ်မလဲဘဝတိုးတက်ဖို့အင်္ဂလိပ်စာသင်ဖို့လိုလားသင်မယ်ဂျပန်စာသင်ရမလားသင်မယ်အလုပ်တွေကြိုးစားတယ်ပတ်စံတွေစုတယ်ဘဝကိုမြင့်တထက်မြင့်အောင်ကြိုးစားကြတယ်ကိုမိဘလက်ထက်ကထက်တာအောင်ကိုငငယ်ရနေခဲ့ရတာထက်ကိုသားသမီးတွေကိုအစ်စ်မြင့်မြင့်ထားနိုင်အောင်အားထုတ်ကြတယ်လောကုတ္တရာအရေးကြရင်သာပါရမီမပါဘူးငါတော့ဘလို့ဆိုတဲ့အကြောင်းပြချက်တွေနဲ့လက်လျှော့ထားကြတာဖုန်းလို့ပြောရရင်ဝယ်တုန်းကပါလာတဲ့ပုံစံအတိုင်းပဲဒီဖုန်းကိုဆက်သုံးနေတာပေါ့ကိုယ်ဒီဇိုင်းနဲ့ကိုယ်ဖြစ်အောင်မပြောင်းလဲဘူး default ပုံစံနဲ့ဆက်သုံးနေတယ်ကိုယ့်ဟာကိုယ်ဒီဇိုင်းမလုပ်ဘူးပိုလှအောင်ပိုကောင်းအောင်မပြင်ဆင်ဘူးအဲ့လိုလေးစင်ချင်မိတဲ့အခါကျွန်တော်လဲငါပါရမီမပါဘူးဆိုပြီးလက်လျှော့ထားတဲ့ကိစ္စတွေကိုစူးစားလုပ်ဖြစ်လာတယ်။မကောင်းတဲ့စိတ်တွေကိုလည်းစူးစားပြီးထိန်းတယ်အရင်လိုလွတ်မထားတော့ဘူး။
Aku ya, men, desa libari, perisa tamu padri, tiga nale bilasu, melade bu. Dodo, melaya re acang yang koro tilabi, palu suro sen joni raku, tamari rau kang kang menyadi be, erariu nale ni jenali. Bodha tiari ka, kurai lomu cie, mati nai nari amnyaji sire. Tajang le, tchuri basa kata tiasa kari pioni be me, letui ja. ตาช้าสีเพียงนี้จ้าละกูที่แกไม่ตีไปจ้าบูรารีเปลี่ยนเปลี่ยนเลยเป็นยาตีลูกเปลี่ยนมาลาไปคุณเอาไปเนาะจูดาบีเดียทันจีเลยอุโบสถ์สามเพื่อเดียดด้วยโซอันนั้นตรีเนี่ยนี่เพื่อเดนี่จีเลยซาจีเลยทารีก้าตุ้มยาอัดด้วยพามาโมโหเป็นเมจะนอนอัดด้วยอ่ะยินท่าสายดูแต่ลายรีเวงาจูดาอัดห้องนี้บาลาสุดเลยอัดที่อะไร ลูกพูดว่าในลูกกังสีเลยปวดตาปวดตาฮะปวดตาเรียรีอารมณ์เนี่ยมาสิอาจารย์กูตีสิอาจารย์ส่งหัวทารีปวดตาพี่เด้ที่ลูกปวดตาอู้กูเกิดไปไปยืดตาสุดดาวน์นั่นเองเป็นเชิงกงเนี่ยเนาะไม่แต่ที่บูลูเป็นเปลี่ยนไหมถ้าจังกูสิดูสันสิจีบ้าที่บัวกับปานมีดีจังพี่เด้ที่บัวมาเงี้ยพี่แต่งเขียร์อะไรอัดวิจงดีจังพี่ เดี๋ยวในเดียวเย่สี่ปันสัญญาอันยี่อจีรีป้าตาอิมาอาแต่น่ะไม่แต่น่ารีซาตพิ้งกวยเบียจาวารีแต่ชัวอาสามเมตเดแต่ชัวอายะใจเดแต่ชัวเตยองสินจีเดพี่สี่โอซาแม่หมอเดแต่ชัวโดดแต่ชัวแม่มานะแต่ชัวเลยเล่นใจเปลี่ยนแทนจามีแต่ยาดมาหน้าอยู่ลีสีเดดูพี่นายเดลูกชอบแพ้ปูโจยาราเบอาแต่เนดูเลพี่เม คุยไปแต่หน้าไปมาตุ้มยาเถอะน้าเลยเลยรำอยู่เลยพี่เมย์ไปรู้มาดูนายจ้าบุอดีก้าก้ากูจังกูตีบีกูอ่านเจ็ดกูเปลี่ยนบุเบะนักกูปาลาเรอทายเนกันนี่กังนารีเซตเฮงปูปูกังอังลูกมากังนารีปาลาเย่งาโรดิลูเบสุบีอาจารย์มาเปียเน่จูซาอาทุอากงเซมตัวเราชอบปาตัวเย่อเมย์เรามาหูดาวแต่ยังเราพี่เพี้ยไทยนายเย่เบ อาจูสิเลยใส่ใจยามเอ๋ปวดตาบาดตามาจูซาอาทุเชนฮะเอ็มเดนเอี้ยจีบารีการก้าวเหนือสุรากูกะจูซาเรตุรีเบย์ยานายนามิโอมาฮูละเอลูจูซาเรลูกเปล่าเลยเลิกยีเนเบย์ไซเนลูกเทนจารีแต่แกรอเลิกกูตรายีมาเลยจูซาเอาราบาเบย์พยายามพิพูเลยจูซาเคียราบาเบย์ถ้าจังงารอเบย์เตยเวจายเอ๋ ปลุกนิทายาวยาเมสุบีลอกี้มาจูซาจัดลูกเบ้ลอกก็จะยิ้มมาเลยจูซาจ้าสิเชนเอ้ปลอกเบ้เขยิบเบาๆเบ้เชื่อว่าเช้าหนีเลยส่วนยังกูเบ้ตอนนี้กูเย็บเพียดแต่หมูกะจูสีบาร์เอ้